श्रीमद्भागवत चतुर्थ स्कंध पंचविंश अध्यायर पंचम भाग। तुम्भे जे बड़ भाग्यवंत दीन उद्धारणे सामंत एबे जे तुम्भे दया करी अइल मो दुख उधरी जेबे दय मोते हेब सते बरस एथि थिब एमंत शुणी ता बचन से नारी बसे पुरंजन से पुरे कले के बसती शत बरस रंगे माती गायक माने जे गावंती सेवेनी विहार करंती से सखी मानंकु घेनिण सरसी जल रे पसीण निदाघ काले से क्रीडंती से पुर केबे न छाड़ंती एबे से पुर द्वार मान कहिबा जे दिगे जे बण ऊर्ध्वेश पत द्वार तार ताओधो भागे बेनी द्वार ये द्वार मानंके नृपति जेझा विषये आस्वादंती ए पुरे ईश्वरटी से ही ताहांकु न जानती केही ऊपर सप्त द्वार शुण से पुरे होईछि निर्माण से पुरे जही पंच द्वार शुण अग्रे कहिबा तार नाम खतोदा आविरी मुख दुई जे द्वार रूप संपादई नलिनी नालिनी जे द्वारे ए पूर्व भाव अछि तारे ए द्वारे अवधूत सखा सुगंध घेनु थाई एका मुख्याना में एक द्वार उभय कर्म साध्य कर विविध आस्वाद वचन ए द्वारे घेने पुरंजन रस स्वाद वाक्य दुई एवेनी द्वारे से घेनई देवेहु पितृहु जे नाम एवेनी द्वार दक्ष वाम से द्वार विषय राजन खदादी करे संपादन दक्षिण उत्तर पांचाल राज्यपाल महिपाल पश्चिमे आसुरिता नाम सेवेनी द्वारे जेवा कर्म ग्रामक नामे से विषय जाहाकू बोलोटी बायब से द्वारे प्रजा उत्पत्ति दुर्मत सहिते नृपति निर्गति नामटी जाहार मल उत्सर्गे सेहु द्वार वैशेष विषय को जाई लुब्धक मंत्री संगे थाई ए पुरे जेते कछंती एक ही अंध से नुहंती
ନିର୍ବାକ ପେଶ ସ୍ପୃତ ଦୁଇ ଏଥାଇ ଅନ୍ଧ ରୂପେ ତହିଁ একই অন্ধে সে রাজন করই আদান প্রদান সে আর অন্ধ তাপয়র তহি গমই নৃপবর সে রাজা অন্তপুরে বসে বিষ্ণুচি ঘেনি থাই পাশে বিষ্ণুচি নামে সেহু এক তাহার সর্বদিগে মুখ নিত্য সে রাজা সঙ্গে থাই যেণে পেশই তেণେ যাই ସେ କ୍ଷଣେ ନ ଛାଡ଼ଇ ତାକୁ ଅନାଇ ଥାଇ ତା ଆଜ୍ଞାକୁ ଏ ରୂପେ ରାଜା ପୁରଞ୍ଜନ ସେ ପୁରେ ଥାଇ ଅନୁକ୍ଷଣ ତହିଁ ସେ ମୋଦ ପାଉଥାଇ ବିରସ କେବେ ନ ଭଜଇ କ୍ଷଣକେ ହୋଇ ହତ ଜ୍ଞାନ କ୍ଷଣକେ ଲୋଭ ଚେତନ ସେ କାମ ସୁଖେ ଦେଇଛି ତ ଏଣୁ ହୋଇଲା ଜ୍ଞାନ ହତ ତା ପତ୍ନୀ ଯେଣେ ପ୍ରବର୍ତ୍ତଇ ସେ ମାର୍ଗେ ରାଜ ନଗମଇ ସେ ମଦ୍ୟପାନେ ଯେବେ କରେ ରାଜା ପିବଇ ସ୍ନେହ ଭରେ ଯେବେ ସେ କରଇ ଭୋଜନ ତା ପ୍ରାୟ ଭକ୍ଷଇ ରାଜନ ସେ ଯେବେ ଆନନ୍ଦ ଭଜଇ ତା ଲାଗି ରାଜା ମୋଦ ହୋଇ ସେ ଯେବେ କରଇ ରୋଦନ ତା ପଛେ ବିଳପେ ରାଜନ ସେ ଗୀତ ଗାବନ୍ତେ ସୁନ୍ଦରୀ ରାଜନ ଗାଏ ଅନୁସରୀ ଆନନ୍ଦ ହସେ ଯେବେ ରାଣୀ ସେ ଭାବେ ହସେ ନୃପମଣି ବଚନ କହନ୍ତେ ରମଣୀ ସେ ଭାବେ କହେ ନୃପମଣି ସେ ଯେବେ ବ୍ୟଗ୍ର ଗ୍ରତେ ଥାଇ ସେ ଭାବେ ରାଜ ନଗମଇ ତା ପତ୍ନୀ କରନ୍ତେ ଆସନ ସେ ଭାବେ ବସଇ ରାଜନ ଏମନ୍ତେ ସେ ନାରୀ ରାଜାକୁ ଶୋଭ ସେ ରଖିଲା ତାହାକୁ ତା ବିନା ଆଜ୍ଞାରେ ରାଜନ ନ କରେ ଅନ୍ୟ କର୍ମମାନ ତା ବସେ ହୋଇଲା ଆୟତ ରାଜାର ଜନ୍ମ ହେଲା ବ୍ରତ ସେ କ୍ରୀଡ଼ା ମୃଗ ଜୀବ ପ୍ରାୟ ସ୍ତ୍ରୀ ବସରେ ରହେ ରାଏ ତୁମ୍ଭେ ଯେ ସନ ଭୋରାଜନ ସ୍ତ୍ରୀ ବସେ ହୋଇଲା ଅଜ୍ଞାନ ସେ ଭାବେ ପୁରଞ୍ଜନ ରାଏ ସ୍ତ୍ରୀ ବେଶ ଜ୍ଞାନ କଲା ଖେଏ ସେ ଭାବେ ସେ ଶେଷ ହୋଇଲା ସେ ପୁଣ୍ୟ ମାର୍ଗ ଉପେକ୍ଷିଲା ତା ଦିନ ଗଲା ପତ୍ନୀ ବସେ ଅସତ୍ୟ ମିଥ୍ୟା ଅଭିଳାଷେ ସେ ପ୍ରାଣୀ ସ୍ଥିରୀବନ୍ତ ହୋଇ ସେ ପୂର୍ବେ ପୁଣ୍ୟ ବିନାଶଇ ଇହଲୋକରେ ଅପଯଶ ଦେହାନ୍ତେ ନରକେ ପ୍ରବେଶ ସ୍ତ୍ରୀଙ୍କ ସଙ୍ଗ ଦୋଷରାଏ ଧର୍ମାଦି ଜ୍ଞାନ ମାର୍ଗ କ୍ଷୟ ସ୍ତ୍ରୀଙ୍କ ସଙ୍ଗ ଫଳ ଏହି କିଞ୍ଚିତ ଶ୍ରେୟ ନାହିଁ ଜହି ଏହା ତୁ ଶୁଦ୍ଧ ଚିତେ ଧର ଏ ସଙ୍ଗ ଦୂରେ ପରିହର ତୁ ଶାସ୍ତ୍ର ମାର୍ଗେ ହେ ରାଜନ ବିଚାରି କର ଅନୁମାନ ଏମନ୍ତ ନାନା ଧର୍ମ ବାଟେ ସେ ମୁନି ବୁଝାଏ ଉଚାଟେ ପ୍ରାଚୀନ ରହିରେ ନାରଦ ଏ ପୁରଞ୍ଜନର ସମ୍ବାଦ ଏହା ଯେ ଶ୍ରବଣେ ଶୁଣନ୍ତି ଅଥବା ବଦନେ ଗୁଣନ୍ତି ଖଣ୍ଡଇ ମାୟା ଦ୍ୱନ୍ଦ୍ୱବନ୍ଧ ଜ୍ଞାନ ବ୍ରହିତ ଆତ୍ମଶୁଦ୍ଧ ଭଣଇ ଦାସ ଜଗନ୍ନାଥ ଭାଷା ପ୍ରବନ୍ଧେ ଭାଗବତ इति श्रीमद् भागवते महापुराणे पारमहंस संहितां चतुर्थ स्कंधे पुरंजन उपाख्याने 25 अध्याय।